ܫܠܡܐ ܥܠܝܟܘܢ. ܐܢܐ ܡܠܦܢܐ ܐܝܘܢ، ܡܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11ܝܐ ܝܘܠܦܢܝܐ. ܒܗܝܒܝ ܝܘܢ ܕܚܙܝܬܘܢ ܚܕ ܝܘܬܪܢܐ ܡܢ ܕܐܗܐ ܕܪܫܐ ܕܡܕܪܫܚ ܠܗ ܐܠܝܟܘܢ. ܐܕܝܘܡ ܒܬ ܡܫܪܚ ܡܢ ܦܣܘܩܐ ܩܕܡܝܐ، course ܩܕܡܝܐ ܕܣܕܪܐ 11، ܕܝܠܗ ܒܘܬ أساس ܕܟܝܡܝܐ. ܘܠܝܐ ܝܠܗ ܐܠܢ ܐܚܢܢ ܡܫܡܥܚ ܨܦܝܝ ܘܗܘܐ ܠܢ ܚܕ ܬܚܡܢܬܐ، ܚܕ ܝܕܥܬܐ ܒܘܬ ܐܗܐ ܡܢܕܝ ܕܐܕܝܘܡ ܡܫܪܚܢ ܐܠܝܟܘܢ، ܣܒܒ ܝܠܗ ܪܒܐ ܐܢܢܩܝܐ. ܒܣܢܝܩܐ ܝܘܚ ܐܠܗ ܕܝ ܓܘ ܐܝܟܐ؟ ܓܘ ܣܕܪܐ 12. ܪܒܐ ܝܠܗ ܐܢܢܩܝܐ ܩܐ ܣܕܪܐ 12، ܣܒܒ ܪܒܐ ܡܢܕܝܢ̈ܐ ܗܕܝܐ ܐܚܢܝ ܒܫܩܠܚ ܠܗܝ ܓܘ ܕܐܗܐ ܦܣܘܩܐ، ܕܝܠܗ ܦܣܘܩܐ ܩܕܡܝܐ، ܠܐ ܫܩܠܚ ܠܗ ܓܘ ܨܦܐ ܐܘ ܓܘ ܣܕܪܐ 12. ܡܢ ܗܕܟ ܝܠܗ أساس ܐܚܢܢ ܥܒܕܚ ܠܗ ܓܢܢ ܚܝܠܢ̈ܐ ܒܕܐܗܐ ܡܢܕܝ ܕܫܩܠܚ ܠܗ ܕܝܠܗ ܒܘܬ ܡܘܚܫܠܝܬ̈ܐ ܕܟܝܡܝܐ ܘܬܘܩܠܝܬ̈ܐ ܟܝܡܝܐ. ܣܒܒ ܐܢܐ ܓܘ ܣܕܪܐ 12 ܠܐ ܡܦܠܚܚ ܠܗܝ، ܡܨܚ ܐܡܪܚ ܠܗ ܝܠܗ ܚܕ ܡܢܕܝ ܐܣܝܐ ܕܟܝܡܝܐ ܕܡܨܢ ܦܠܛܢ ܚܙܚ ܡܘ ܦܠܛܐ ܒܥܝܢ ܓܘ ܣܕܪܐ 12. لازم ܗܚܫܪ ܐܢܐ، لازم ܕܪܣܚ ܠܗܝ ܪܒܐ ܨܦܝܝ، ܐܝܬܠܢ ܪܒܐ ܣܘܪܓܕܐ ܓܘ ܕܐܗܐ course، ܦܣܘܩܐ ܩܕܡܝܐ. لازم ܝܠܗ ܝܠܦܚ ܠܗܝ ܕܡܨܚ ܫܡܗܚ ܡܪܟܒܐ ܘܝܕܥܚ ܟܠ ܡܪܟܒܐ ܡܢ ܡܘܕܝ ܝܠܗ ܬܪܝܨܐ ܘܕܐܟܝ ܝܠܗ ܫܡܗܬܐ ܕܝܗ. ܒܘܬ ܐܗܐ ܐܕܝܘܡ ܐܝܬܠܢ ܦܣܘܩܐ ܩܕܡܝܐ، ܣܗܡܐ ܕܚܕ ܝܠܗ ܒܘܬ ܡܘܚܫܠܝܬ̈ܐ ܡܪܟܒ̈ܐ ܟܝܡܝܝ̈ܐ. ܐܚܢܢ ܓܘ ܚܝܘܬܢ ܐܝܡܢ ܬܚܡܢܚ ܪܒܐ ܥܕܢܐ ܐܝܡܢ ܦܠܚܚ ܪܒܐ ܡܢ ܡܪܟܒ̈ܐ ܟܝܡܝܝ̈ܐ ܝܠܗ ܐܢܝ، ܒܣ ܐܚܢܝ ܝܘܡܐܝܬ ܟܐ ܫܩܠܚ ܠܗ ܚܕ ܡܢܕܝ ܥܝܕܝܐ. ܟܐ ܛܘܦܣܐ ܐܚܢܢ دائما ܟܐ ܐܡܪܚ ܡܠܚܐ ܕܬܘܪܣܝܐ. ܡܠܚܐ ܕܬܘܪܣܝܐ ܡܘ ܝܠܗ؟ ܐܢ ܐܬܚ ܡܬܚ ܒܠܐ ܠܡܠܚܐ ܕܬܘܪܣܝܐ ܟܝܡܝܐܝܬ، ܐܝܬܠܗ ܫܡܐ ܘܗܪ ܗܕܟ ܐܝܬܠܗ ܚܫܠܬܐ ܟܝܡܝܝܬܐ. ܡܘ ܐܝܬܠܗ؟ ܐܝܬܠܗ ܫܡܐ، ܐܝܬܠܗ ܚܫܠܬܐ ܟܝܡܝܝܬܐ. ܒܣ ܐܚܢܢ ܕܐܟܝ ܫܩܠܚ ܠܗ ܥܝܕܝܬܐ؟ ܟܠܢ ܝܕܥܚ ܡܠܚܐ ܕܬܘܪܣܝܐ ܝܠܗ ܡܘܕܝ، ܡܦܠܚܚ ܠܗ ܝܘܡܐܝܬ ܓܘ ܐܟܠܬܢ، ܐܝܟ ܝܘܡܐܝܬ ܕܐܟܠܚ، ܠܐ ܝܠܗ؟ ܒܣ ܐܢ ܐܬܚ ܡܬܚ ܒܠܐ ܐܝܟ ܟܝܡܝܐܝܬ ܐܝܬܠܗ ܚܫܠܬܐ ܘܐܝܬܠܗ ܫܡܗܬܐ. ܟܐ ܛܘܦܣܐ ܡܠܚܐ ܕܬܘܪܣܝܐ ܝܠܗ ܬܪܝܨܬܐ ܡܢ صوديوم وكلور. ܐܚܢܢ ܝܕܥܚ صوديوم كلور، ܡܐܝܟܐ ܒܝܕܥܚ ܕܐܟܝ ܝܠܗ؟ لازم ܐܝܬܠܢ ܚܕ ܡܝܕܥܬܐ ܒܘܬ ܟܠܗ ܐܣܚܣ̈ܐ ܕܐܝܬܠܢ ܒܡܨܥܝܐ ܣܘܪܓܕܐ ܕܘܪܬܢܝܐ. ܣܘܪܓܕܐ ܕܘܪܬܢܝܐ ܫܩܝܠܚ ܠܗ ܓܘ ܣܕܪܐ ܕ10. ܓܘ ܣܕܪܐ ܕ10 ܫܩܝܠܚ ܠܗ ܘܝܕܥܚ ܪܒܐ ܡܢ ܐܣܚܣ̈ܐ ܘܪܒܐ ܐܢܢܩܝܐ ܝܠܗ. ܡܨܚ ܐܡܪܚ ܣܘܪܓܕܐ ܕܘܪܬܢܝܐ ܝܠܗ ܚܕ ܙܝܢܐ ܓܘ ܟܬܒܐ ܕܟܝܡܝܐ. ܪܒܐ مهم ܝܠܗ، لازم ܗܘܐ ܠܢ ܚܕ ܬܚܡܢܬܐ، ܚܕ ܪܢܝܐ ܒܘܬ ܣܘܪܓܕܐ ܕܘܪܬܢܝܐ، ܩܕ ܐܚܢܢ ܝܕܥܚ ܟܠ ܐܣܚܣܐ ܡܘ ܝܠܗ ܚܫܠܬܐ ܕܝܗ، ܕܐܟܝ ܝܠܗ. ܗܪ ܗܕܟ ܐܝܬܠܢ ܪܒܐ ܡܢ ܐܣܚܣ̈ܐ ܐܚܪ̈ܢܐ ܡܦܠܚܚ ܠܗ ܝܘܡܐܝܬ ܓܘ ܚܝܘܬܢ ܘܝܘܡܝܐ ܟܐ ܡܦܠܚܚ ܠܗ ܐܝܟ ܡܝܐ. ܡܝܐ ܐܚܢܢ ܝܠܗ ܚܕ مادة، ܚܕ ܗܘܠܐ ܟܝܡܝܝܐ، ܒܣ ܐܚܢܢ ܟܐ ܩܪܚ ܠܗ ܡܝܐ. ܡܝܐ ܡܘ ܝܠܗ؟ ܐܝܬܠܗ ܫܡܗܬܐ ܘܗܪ ܗܕܟ ܚܫܠܬܐ ܐܝܟ ܟܝܡܝܐܝܬ. ܡܝܐ ܝܠܗ H2O. ܐܝܡܢ ܐܬܢ ܩܪܢ ܚܫܠܬܐ ܕܝܗ، ܡܨܚ ܐܡܪܚ ܠܗ ܚܕܢܝܐ ܕܐܘܟܣܝܕ، ܬܪܝܢܐ ܕܗܝܕܪܘܓܝܢ، ܐܘ ܐܘܟܣܝܕ ܬܪܝܢܐ ܕܗܝܕܪܘܓܝܢ. ܗܪ ܗܕܟ ܐܝܬܠܢ ܟܐܦܐ ܓܝܪܝܐ، ܟܠܫܐ، ܡܨܚ ܩܪܚ ܠܗ، ܕܝܠܗ ܟܪܒܘܢܬ ܕܟܠܣܝܘܡ. ܟܠܝܗܝ ܒܬܢ ܕܡܕܪܣܚ ܠܗ، ܒܢܚ ܠܗ، ܝܠܗ ܒܡܨܥܝܘܬܐ ܕܡܘ؟ ܟܠܫܐ، ܟܐܦܐ ܓܝܪܝܐ ܡܨܚ ܩܪܚ ܠܗ. ܐܘܐ ܝܠܗ ܚܕ ܗܘܠܐ، ܝܠܗ ܚܕ ܡܪܟܒܐ ܟܝܡܝܝܐ ܟܐ ܡܦܠܚܚ ܠܗ ܝܘܡܐܝܬ ܓܘ ܚܝܘܬܢ ܐܘ ܟܐ ܚܙܚ ܠܗ، ܗܪ ܗܕܟ ܐܝܟ ܡܠܚܐ ܘܗܪ ܗܕܟ ܐܝܟ ܡܝܐ ܕܫܬܚ ܠܗ. ܡܢ ܗܕܟ ܪܒܐ مهم ܝܠܗ، ܐܢܢܩܝܬܐ ܝܠܗ ܕܡܫܪܚ ܓܘ ܕܐܗܐ ܦܣܘܩܐ ܘܡܨܚ ܫܡܗܚ ܡܪܟܒܐ، ܡܨܚ ܩܪܚ ܠܗ ܡܪܟܒܐ، ܡܨܚ ܡܬܪܨܚ ܠܢ ܡܪܟܒܐ ܟܝܡܝܝܐ. تمام؟ ܕܐܟܝ ܡܬܪܨܚ ܡܪܟܒܐ ܟܝܡܝܝܐ؟ ܡܢ ܗܕܟ ܐܝܬܠܢ ܚܫܠܝܬ̈ܐ ܘܡܪܟܒܐ ܟܝܡܝܝܐ ܡܢ ܦܣܘܩܐ ܩܕܡܝܐ، ܕܝܠܗ ܣܗܡܐ ܕܚܕ، ܐܝܬܠܢ ܚܫܠܬܐ ܟܝܡܝܝܬܐ ܡܘ ܥܒܪܐ، ܡܨܚ ܡܝܕܥܚ ܠܗ ܚܫܠܬܐ ܟܝܡܝܝܬܐ ܡܐ ܝܠܗ. ܗܘܠܡܢ ܝܠܗ ܡܢܝܢܐ ܦܚܡܝܐ ܠܟܠ ܐܕܫ̈ܐ ܕܢܘܬܪܐ ܕܐܝܬ ܓܘ ܡܪܟܒܐ ܟܝܡܝܝܐ. ܟܠ ܐܕܫ̈ܐ ܕܢܘܬܪܐ ܕܐܝܬ ܓܘ ܡܘ؟ ܓܘ ܡܪܟܒܐ ܟܝܡܝܝܐ. مثال ܕܝܗ ܐܡܪܝ ܐܠܝܟܘܢ ܡܠܚܐ. ܡܠܚܐ ܡܢ ܡܘ ܝܠܗ ܬܪܝܨܬܐ؟ ܝܠܗ ܬܪܝܨܬܐ ܡܢ ܬܪܝܢ ܢܘܬܪ̈ܐ، ܬܪܝܢ ܐܣܚܣ̈ܐ، ܝܠܗ ܡܘ؟ ܝܠܗ صوديوم، ܝܠܗ كلور. ܐܝܡܢ ܐܬܢ ܚܙܢ نسبة كلور، ܦܚܡܘܬܐ ܕكلور ܓܘ ܡܠܚܐ ܝܠܗ ܟܡܐ؟ ܚܕ، ܘܗܪ ܗܕܟ ܦܚܡܘܬܐ ܕصوديوم ܓܘ ܡܠܚܐ ܝܠܗ ܡܘ؟ ܚܕ. ܒܣ ܐܝܡܢ ܐܬܢ ܚܙܢ ܡܝܐ ܝܠܗ H2O، ܦܚܡܘܬܐ ܕܐܘܟܣܝܓܢ ܝܠܗ ܚܕ، ܐܠܐ ܦܚܡܘܬܐ ܕܗܝܕܪܘܓܢ ܝܠܗ ܟܡܐ؟ ܬܪܝ. ܚܙܘ ܐܝ ܦܚܡܘܬܐ طلاب ܐܢ ܫܚܠܦܐ، ممكن ܫܚܠܦܐ ܠܐ ܦܐܫ نفس ܗܘܠܐ ܟܝܡܝܝܐ. ܡܢ ܗܕܟ ܪܒܐ مهم ܝܠܗ ܐܚܢܢ ܚܕ ܡܢܕܝ ܦܪܡܚ. ܐܝ ܝܠܗ ܪܒܐ مهم. ܡܪܟܒܐ ܟܝܡܝܝܐ ܓܘ ܚܝܘܬܢ، ܓܘ ܟܝܡܝܐ ܐܝܬܠܢ ܬܪܝܢ ܐܕܫ̈ܐ ܕܡܪܟܒܐ ܟܝܡܝܝܐ. ܡܪܟܒܐ ܟܝܡܝܝܐ ܝܠܗ ܦܠܝܚܐ ܠܬܪܝ ܐܕܫ̈ܐ. ܐܚܢܢ ܝܕܥܚ ܡܪܟܒܐ ܡܘ ܝܠܗ؟ ܝܠܗ ܗܘܠܐ ܕܝܠܗ ܬܪܝܨܐ ܡܢ ܬܪܝܢ ܐܣܚܣ̈ܐ، ܐܘ ܝܬܝܪ ܐܣܝܪܐ ܟܝܡܝܐܝܬ. ܐܚܢܢ ܫܩܝܠܚ ܠܗ ܓܘ ܣܕܪܐ ܕ10. ܠܐ ܝܠܗ؟ ܘܠܡܢܐ ܝܠܗ ܗܘܠܐ ܟܝܡܝܝܐ ܡܬܘܪܨܐ ܡܢ ܬܪܝܢ ܐܣܚܣ̈ܐ ܐܘ ܝܬܝܪ، ܘܝܠܗ ܐܣܝܪܐ ܒܡܨܥܝܘܬܐ ܕܐܣܪ̈ܐ ܟܝܡܝܝ̈ܐ. ܦܐܫ ܦܠܝܚܐ ܡܪܟܒܐ ܟܝܡܝܝܐ، ܐܝܬܠܢ ܬܪܝ ܐܕܫ̈ܐ ܕܡܪܟܒܐ ܟܝܡܝܝܐ. ممكن ܩܪܚ ܠܗ ܡܪܟܒܐ ܐܝܘܢܝܐ، طلاب ܐܢܐ ܪܒܐ مهم ܝܠܗܝ. ܘܗܪ ܗܕܟ ممكن ܩܪܚ ܠܗ ܡܪܟܒܐ ܡܘ؟ ܡܪܟܒܐ ܕܟܬܝܐ. ܐܝܡܢ ܕܐܬܚ ܡܬܚ ܒܠܢ ܡܪܟܒܐ ܟܝܡܝܝܐ، ܡܪܟܒܐ ܟܝܡܝܝܐ ܝܠܗ ܬܪܝ ܐܕܫ̈ܐ. ܝܠܗ ܐܝܘܢܝܐ، ܝܠܗ ܡܘ؟ ܕܟܬܝܐ. ܪܒܐ مهم ܝܠܗ ܟܠ ܫܢܬܐ ܓܘ ܨܦ 12 ܐܬܐ ܠܢ اختيارات وزاري ܡܢ ܕܐܗܐ ܐܕܫܐ. ܐܝܡܢ ܕܐܬܝ ܠܗ ܡܪܟܒܐ ܐܝܘܢܝܐ، ܐܝܡܢ ܡܐ ܕܐܬܝ ܠܗ ܡܪܟܒܐ ܕܟܬܝܐ. ܕܐܬܚ ܫܩܠܚ ܡܪܟܒܐ ܐܝܘܢܝܐ ܡܐ ܝܠܗ؟ ܡܢ ܦܪܡܬܐ ܕܝܗ، ܡܢ ܫܡܗܬܐ ܕܝܗ، ܡܪܟܒܐ ܐܝܘܢܝܐ ܝܠܗ ܬܪܝܨܐ ܡܢ ܬܪܝܢ ܐܝܘܢ̈ܐ، ܣܝܘܡܐ ܘܓܠܘܙܐ، كتيون ܘأنيون. تمام؟ ܡܐ ܝܠܗ ܡܪܟܒܐ ܐܝܘܢܝܐ؟ ܡܢ ܫܡܐ ܕܝܗ طلاب، ܗܘܠܡܢܐ ܡܪܟܒܐ ܐܝܘܢܝܐ ܝܠܗ ܬܪܝܨܐ ܡܢ ܐܝܘܢ̈ܐ، ܒܡܨܥܝܘܬܐ ܕܚܕ ܢܬܦܬܐ ܐܝܘܢܝܬܐ. ܡܘ ܐܣܪܐ ܐܝܬ ܒܝܢܝܗܝ؟ ܝܠܗ ܢܬܦܬܐ ܐܝܘܢܝܬܐ. ܢܬܦܬܐ ܐܝܘܢܝܬܐ ܒܝܢ ܡܘ ܝܬܐ؟ ܐܢ ܡܬܚ ܒܠܐ كتيون ܘأنيون، ܓܠܘܙܐ ܘܣܝܘܡܐ. ܓܠܘܙܐ ܝܠܗ ܠܐ ܦܠܙܐ ܘܣܝܘܡܐ ܝܠܗ ܦܠܙܐ. ܐܢܐ ܕܩܪܚ ܠܗ ܝܗܠܐ ܕܚܕ ܘܬܪܝ ܓܘ ܣܘܪܓܕܐ ܕܘܪܬܢܝܐ، ܐܢܐ ܕܝܠܗ ܒܘܫ ܚܦܝܛܐ ܟܝܡܝܐܝܬ، ܘܗܪ ܗܕܟ ܡܢ ܝܗܠܐ ܕ16، 17 ܘܐܢܐ. ܠܐ ܝܠܗ؟ ܐܢܐ ܦܝܫܐ ܩܪܝܐ ܒܡܘ؟ ܦܠܙܐ، ܠܐ ܦܠܙܐ. ܐܢܐ ܡܘ ܦܪܡ ܠܝ ܡܢ ܕܐܗܐ ܡܪܟܒܐ ܐܝܘܢܝܐ؟ ܡܪܟܒܐ ܐܝܘܢܝܐ ܝܠܗ ܬܪܝܨܐ ܡܢ ܢܬܦܬܐ ܐܝܘܢܝܬܐ ܒܝܢ كتيون ܘأنيون، ܠܐ ܦܠܙܐ، ܦܠܙܐ. ܟܐ ܛܘܦܣܐ، ܐܚܢܢ ܡܨܚ ܩܪܚ ܠܗ ألمنيوم ܡܢ كبريتات. ܐܘ كبريتات ܝܠܗ ܐܝܘܢ̈ܐ ܣܓܝܐܢܝ̈ܐ ܕܢܬܪܐ، ܒܫܩܠܚ ܠܗ ܐܝܬܠܢ ܓܘ ܣܘܪܓܕܐ، ܓܘ ܟܬܒܐ ܐܝܬܠܢ ܓܘ ܣܘܪܓܕܐ ܕܬܪܝ ܚܫܒܬܝ، ܚܕ ܬܪܝ. ܐܢܝ ܪܒܐ مهم ܝܠܗ، لازم ܫܩܠܚ ܠܗ. ܐܝܡܢ ܕܐܬܢ ܡܬܢ ܒܠܐ، ܚܫܠܬܐ ܟܝܡܝܬܐ ܡܐ ܠܗ ܡܝܕܘܠ ܠܝ، ܗܘܠܗ ܡܝܕܘܠ ܠܝ ܓܘ ܕܐܘܐ كربونات ܕألمنيوم ܐܘ كبريتات ܦܚܠܬܐ ܕألمنيوم، ܐܝܬ ܓܘ ܕܝܗ ܬܪܝ ܢܬܪ̈ܐ ܡܢ ألمنيوم، ܘܐܝܬ ܓܘ ܕܝܗ ܟܡܐ؟ ܬܪܝ ܢܬܪ̈ܐ ܡܢ كبريت، ܘܗܪ ܗܕܟ ܐܫܬܐ ܢܬܪ̈ܐ ܡܢ أكسجين. ܦܪܡ ܠܝ ܐܢܐ ܡܪܟܒܐ ܐܝܘܢܝܐ ܡܘ ܝܠܗ؟ ܝܠܗ ܬܪܝܨܐ ܡܢ ܚܕ ܢܬܦܬܐ ܐܝܘܢܝܬܐ ܒܝܢ كتيون ܘأنيون. ܐܚܢܢ ܕܝܗ ܒܫܩܠܚ ܠܗ كتيون ܘأنيون ܡܘ ܝܠܗ. ܐܝܡܢ ܐܬܚ ܡܪܟܒܐ ܟܝܡܝܝܐ، ܗܘܠܡܢܐ ܡܪܟܒܐ ܟܝܡܝܝܐ ܝܠܗ ܦܠܝܚܐ ܠܬܪܝ ܐܕܫ̈ܐ. ܡܪܟܒܐ ܐܝܘܢܝܐ ܐܢ ܦܪܡܚ ܠܗ، ܒܐܬܚ ܫܩܠܚ ܡܘ؟ ܡܪܟܒܐ ܕܟܬܝܐ. ܡܪܟܒܐ ܕܟܬܝܐ، طلاب، ܡܢ ܫܡܗܬܐ ܕܝܗ، ܡܢ ܡܦܪܡܬܐ ܕܝܗ، ܝܠܗ ܬܪܝܨܐ ܡܢ ܬܪܝܢ ܕܟܬܬ̈ܐ ܡܨܚ ܩܪܚ ܠܗ ܐܘ ܒܘܫ ܙܘܕܐ. ܝܥܢܝ ܡܨܚ ܩܪܚ ܠܗ ܙܐ ܐܘܐ ܚܕ ܝܗܘܐ أنيون ܘكتيون، ܠܐ ܝܠܗ؟ ܐܘ ܠܐ ܦܠܙܐ، ܦܠܙܐ، ܐܘܐ ܪܒܐ ܣܗܡܐ ܡܢ ܕܝܗ ܝܠܗ ܬܪܝܨܐ ܡܢ ܠܐ ܦܠܙܐ ܒܠܐ ܦܠܙܐ. تمام؟ ܠܐ ܦܠܙܐ ܒܠܐ ܦܠܙܐ، ܐܝܟ كربون ܘهيدروجين، ܐܘ أصل ܕهيدروجين ܝܠܗ ܠܐ ܦܠܙܐ، ܒܣ ܐܝܬ ܗܘܐ ܠܗ ܕܝܠܝܬܐ ܡܢ ܕܡܝܐ ܠܝܗܠܐ ܕܚܕ، ܡܢ ܗܕܟ ܦܝܫ ܠܗ ܡܘܬܒܐ ܓܘ ܝܗܠܐ ܕܚܕ، ܕܝܠܗ ܩܪܝܐ ܝܠܗ ܦܠܙܐ. ܒܐܬܚ ܚܫܠܬܐ ܟܝܡܝܬܐ ܡܘ ܥܒܪܐ ܠܢ؟ ܐܝܡܢ ܕܐܬܢ ܚܙܢ طلاب ܐܘܐ C8H18، ܠܐ ܝܠܗ؟ ܓܘ ܕܐܗܐ ܡܪܟܒܐ، ܐܚܢܢ ܦܪܡܝܐ ܝܘܚ ܐܝܬܠܢ ܟܡܐ؟ ܐܝܬܠܢ ܬܡܢܝܐ ܢܬܪ̈ܐ ܕكربون، ܘܗܪ ܗܕܟ 18 ܢܬܪ̈ܐ ܕܡܘ؟ هيدروجين. ܐܘܐ أوكتان، ܕܝܠܗ ܫܡܐ ܕܝܗ أوكتان، ܡܢ ܟܡܐ ܢܬܪ̈ܐ ܕكربون ܬܪܝܨܐ؟ ܡܢ ܬܡܢܝܐ ܢܬܪ̈ܐ ܕكربون، ܘܟܡܐ ܢܬܪ̈ܐ ܕهيدروجين؟ 18 ܢܬܪ̈ܐ ܕهيدروجين. ܐܝܠܗ ܡܝܕܘܠ ܠܝ ܚܫܠܬܐ ܟܝܡܝܬܐ ܡܐ ܝܠܗ؟ ܗܘܠܡܢܐ ܝܠܗ ܡܢܝܢܐ ܦܚܡܝܐ ܠܟܠ ܐܕܫ̈ܐ ܕܢܬܪ̈ܐ ܕܐܝܬ ܓܘ ܡܪܟܒܐ ܟܝܡܝܝܐ. ܐܢܐ ܡܦܪܘܡܐ ܝܘܢ ܡܢ أوكتان، ܐܝܬܠܝ ܟܡܐ؟ ܐܝܬܠܝ ܬܡܢܝܐ ܢܬܪ̈ܐ ܕكربون ܘ18 ܢܬܪ̈ܐ ܕܡܘ؟ ܕهيدروجين. ܐܢ ܐܝ ܬܡܢܝܐ ܦܝܫ ܠܗ ܫܒܥܐ، ܠܐ ܝܠܗ ܫܪܛ ܬܪܨ ܠܝ أوكتان، ܬܪܨ ܠܝ ܚܕ ܡܪܟܒܐ ܐܚܪܢܐ. ܐܘ ܐܝ 18 ܦܝܫ ܠܗ 16، ܠܐ ܝܠܗ ܫܪܛ ܬܪܨ ܠܝ أوكتان، ممكن ܬܪܨ ܠܝ ܚܕ ܡܪܟܒܐ ܐܚܪܢܐ. ܡܢ ܗܕܟ ܪܒܐ ܐܢܢܩܝܬܐ ܝܠܗ ܝܕܥܚ ܦܚܡܘܬܐ ܡܢܝܢܝܬܐ ܕܟܠ ܐܕܫ̈ܐ ܕܢܬܪ̈ܐ ܕܐܝܬ ܓܘ ܡܪܟܒܐ، ܩܕ ܝܕܥܚ ܚܙܚ ܐܘ ܡܪܟܒܐ ܕܐܟܝ ܝܠܗ، ܡܘ ܝܠܗ ܚܫܠܬܐ ܕܝܗ، ܡܘ ܝܠܗ ܫܡܐ ܕܝܗ، ܕܐܟܝ ܫܡܗܚ ܠܗ. تمام؟ ܡܢ ܗܕܟ طلاب ܐܝܬܠܢ ܐܟܐ ܐܝܘܢ̈ܐ ܚܕܢܝ̈ܐ ܕܢܘܬܪܐ. ܐܝܘܢ̈ܐ ܚܕܢܝ̈ܐ ܕܢܘܬܪܐ ܡܢ ܫܡܗܬܐ طلاب ܝܠܗ ܐܝܘܢܐ ܬܪܣܝ ܒܠܚܘܕ ܡܢ ܚܕ ܢܘܬܪܐ. ܐܝܬܠܢ ܡܝܕܥܬܐ ܕܝܗ ܓܘ ܟܬܒܐ. ܐܝܘܢܐ ܚܕܢܝܐ ܕܢܘܬܪܐ، ܘܠܡܠܢ ܝܠܗ ܐܝܘܢܐ ܬܪܣܝ ܡܢ ܚܕ ܢܘܬܪܐ. ܡܘ ܝܠܗ ܐܝܘܢܐ ܚܕܢܝܐ ܕܢܘܬܪܐ؟ ܝܠܗ ܐܝܘܢܐ ܬܪܣܝ ܡܢ ܚܕ ܢܘܬܪܐ. ܗܫܝܪ ܗܘܚ ܠܐ ܐܣܛܘܟܣܐ ܐܠܐ ܡܘ؟ ܐܝܘܢܐ. ܐܝܡܢ ܫܡܥ ܠܝ ܗܡܙܡܬܐ ܕܐܝܘܢܐ، ܡܥܢܝܐ ܕܝܗ ܐܝܬܠܗ ܫܚܘܢܬܐ ܪܫܐ ܕܝܗ. ܐܢ ܗܘܐ ܓܠܘܣܬܐ، ܐܢ ܗܘܐ ܣܝܘܡܬܐ. ܡܢ ܗܕܟ ܐܝܘܢܐ ܚܕܢܝܐ ܕܢܘܬܪܐ ܡܨܚ ܦܠܚܚ ܠܗ ܐܦ ܗܘ ܠܬܪܝܢ ܐܫܝ̈ܐ. ܦܝܫ ܩܪܝܐ ܒܐܝܘܢ̈ܐ ܣܝܘܡ̈ܐ، ܠܐ ܝܠܗ؟ ܐܘ ܩܪܚ ܠܗ ܟܬܝܘܢ̈ܐ، ܐܘ ܐܝܘܢ̈ܐ ܓܠܘܙ̈ܐ ܕܦܝܫܝ ܩܪܝܐ ܒܡܘ؟ ܐܢܝܘܢ̈ܐ. ܕܐܬܚ ܗܕܝܐ ܚܕ ܚܕ ܫܩܠܚ ܐܝܘܢܐ ܣܝܘܡܐ. ܡܢ ܫܡܗܬܐ ܕܝܗ ܝܠܗ ܐܝܘܢܐ ܣܝܘܡܐ، ܝܥܢܝ ܡܘ ܐܝܬܠܗ؟ ܐܝܬܠܗ ܫܚܘܢܬܐ ܣܝܘܡܬܐ. ܡܘ ܥܒܕ؟ ܡܘ ܐܝܬܠܗ ܓܢܝܬܐ ܩܐ ܛܠܩܬܐ ܕܐܠܟܬܪܘܢ طلاب. ܐܝܢܝ ܐܣܛܘܟܣܐ ܓܘ ܣܘܪܓܕܐ ܕܘܪܬܢܐ ܐܝܬܠܗ ܓܢܝܬܐ ܩܐ ܛܠܩܬܐ ܕܐܠܟܬܪܘܢ؟ ܝܠܗ ܐܣܛܘܟܣܐ ܕܝܗܠܐ ܕ1 ܘ2 ܕܩܪܚ ܠܗ ܐܣܛܘܟܣܐ ܩܠܘܝܐ ܘܩܠܘܝܐ ܐܪܥܝܐ. ܘܚܕܟܡܐ ܡܢ ܡܫܢܝܢܝ̈ܐ ܕܝܠܗ ܡܢ ܝܗܠܐ 13 ܐܘ 3 ܗܠ ܝܗܠܐ 12. ܐܢܐ ܟܠܝܗܝ ܦܝܫܝ ܩܪܝܐ ܒܡܘ؟ ܐܝܘܢ̈ܐ ܣܝܘܡ̈ܐ، ܝܥܢܝ طلقي، ܟܬܝܘܢ̈ܐ ܝܠܗ. ܡܘ ܐܝܬܠܗ؟ ܫܚܘܢܬܐ ܕܐܟܝ ܝܠܗ؟ ܣܝܘܡܬܐ. ܕܐܬܚ ܗܕܝܐ ܒܫܒܩܚ ܠܗ ܐܝܘܢ̈ܐ ܓܠܘܙ̈ܐ، ܒܩܪܚ ܠܢ ܒܘܬ ܡܘ؟ ܐܝܘܢ̈ܐ ܣܝܘܡ̈ܐ. ܐܝܘܢ̈ܐ ܣܝܘܡ̈ܐ طلاب ܐܘ ܟܬܝܘܢ̈ܐ ܐܝܟ ܡܘ؟ ܡܨܢ ܐܡܪܚ ܠܗ ܐܝܟ ܨܘܕܝܘܡ، Na. Na، ܚܙܘ ܐܘܐ طلاب ܠܐ ܝܠܗ ܐܝܘܢܐ، ܐܘܐ ܠܐ ܡܨܚ ܩܪܚ ܠܗ ܐܝܘܢܐ. ܩܡܘ ܠܐ ܡܨܚ ܩܪܚ ܠܗ ܐܝܘܢܐ؟ ܣܒܒ ܠܝܬ ܫܚܘܢܬܐ ܪܫܐ ܕܝܗ. ܒܣ ܐܢ ܡܬܒ ܠܢ ܫܚܘܢܬܐ ܪܫܐ ܕܝܗ، ܚܙܘ ܣܝܘܡܐ ܚܕ، ܐܘܐ ܦܝܫܠܗ ܐܝܘܢܐ. ܡܘ ܐܫܬܐ ܕܐܝܘܢܐ ܝܠܗ؟ ܐܝܘܢܐ ܣܝܘܡܐ ܐܘ ܟܬܝܘܢ. ܗܪ ܗܕܟ ܐܝܬܠܢ ܟܠܣܝܘܡ، Ca، ܡܘ ܝܠܗ ܫܚܘܢܬܐ ܕܝܗ؟ ܣܝܘܡܬܐ. ܬܪܝ طلاب، ܐܝ ܫܚܘܢܬܐ ܓܘ ܪܒܐ مهم ܝܠܗ. ܐܚܢܢ ܡܐܝܟܐ ܒܝܕܥܚ ܠܗ ܫܚܘܢܬܝ؟ ܡܢ ܝܗܠܐ، ܡܢ ܫܘܦܐ ܕܝܠܗ ܢܦܝܠܐ ܓܘܗ ܓܘ ܣܘܪܓܕܐ ܕܘܪܬܢܝܐ. ܗܪ ܒܐܡܪܢ ܣܘܪܓܕܐ ܕܘܪܬܢܝܐ ܝܠܗ ܐܣܐ، ܝܠܗ أساس ܩܐ ܕܡܨܢ ܡܦܪܡܢ ܓܢܝ ܠܟܝܡܝܐ. لازم ܦܪܡܢܗ، لازم ܝܢ ܡܘ ܒܪܝܐ ܓܘ ܣܘܪܓܕܐ ܕܘܪܬܢܝܐ. ܠܐ ܝܘܚ ܒܐܡܪܐ ܟܠܝܗܝ ܐܣܛܘܟܣ̈ܐ ܕܝܠܗ ܓܘ ܣܘܪܓܕܐ ܕܘܪܬܢܝܐ ܒܝܠܦܚ ܠܗܝ. ܒܣ ܘܠܐ ܐܘ ܘܠܝܬܐ ܝܠܗ ܐܠܢ ܚܕܟܡܐ ܡܢܝܗܝ ܝܠܦܚ ܠܗܝ، ܐܝܟ ܝܗܠܐ ܕ1، ܝܗܠܐ ܕ2، ܝܗܠܐ ܕ17 ܕܝܠܗ ܦܠܘܪ، ܟܠܘܪ، ܒܪܘܡ، ܝܘܕ، ܝܗܠܐ ܕ1 ܕܝܠܗ ܨܘܕܝܘܡ، ܦܘܬܣܝܘܡ، تمام، ܨܘܕܝܘܡ، ܦܘܬܣܝܘܡ، ܗܝܕܪܘܓܝܢ، ܐܝܬܠܢ ܣܝܣܝܘܡ ܘܐܢܐ ܟܠܝܗܝ. ܝܗܠܐ ܕ2 ܕܝܠܗ ܟܠܣܝܘܡ، ܒܪܝܘܡ، ܡܓܢܣܝܘܡ، ܐܢܐ ܟܠܝܗܝ ܐܝܬܠܢ. ܝܗܠܐ ܕܡܫܢܝܢܝ̈ܐ ܚܕܟܡܐ ܡܢܝܗܝ ܐܝܬܠܢ. ܝܗܠܐ ܕ17 ܕܝܠܗ ܦܠܘܪ، ܟܠܘܪ، ܒܪܘܡ، ܝܘܕ. ܐܢܐ ܪܒܐ مهم ܝܠܗܝ، لازم ܦܪܡܚ ܠܗܝ، لازم ܝܕܥܚ ܫܘܦܐ ܐܝܟܐ ܝܠܗ. ܐܝ ܣܝܘܡܬܐ ܬܪܝ ܡܢ ܝܗܠܐ ܦܪܡ ܠܝ ܝܠܗ ܣܝܘܡܬܐ ܬܪܝ. ܣܒܒ ܐܝܬܠܗ ܬܪܝ ܐܠܟܬܪܘܢ̈ܐ ܙܘܕܢ̈ܐ ܡܨܐ ܛܠܩܐ ܠܗܝ. ܡܘܬܐ ܡܨܐ ܝܗܒܐ ܠܗ ܩܕ ܝܠܗ ܐܝܢܝ ܕܝܠܗ ܣܢܝܩܐ، ܩܕ ܡܫܘܬܦܝ ܡܬܪܨ ܠܝ ܡܘ؟ ܡܪܟܒܐ. ܩܕ ܡܘ ܡܬܪܨ ܠܝ؟ ܡܪܟܒܐ. ܗܪ ܗܕܟ ܐܝܬܠܢ ܐܠܘܡܝܢܝܘܡ. ܡܨܚ ܩܪܚ ܠܡܘ؟ ܐܠܘܡܝܢܝܘܡ ܫܚܘܢܬܐ ܕܝܗ ܝܠܗ ܟܡܐ؟ ܣܝܘܡܐ ܬܠܬܐ. ܐܢܐ ܡܨܚ ܩܪܚ ܠܗ ܐܝܟ ܛܘܦܣܐ ܥܠ ܐܝܘܢ̈ܐ ܣܝܘܡ̈ܐ. طلاب، ܕܐܟܝ ܒܫܡܗܚ ܠܗ ܐܝܘܢ̈ܐ ܣܝܘܡ̈ܐ؟ ܐܝܬܠܢ ܚܕ قاعدة، ܚܕ ܟܢܐ، ܚܕ ܐܣܐ ܩܐ ܫܡܗܬܐ ܕܐܝܘܢ̈ܐ ܣܝܘܡ̈ܐ. ܕܐܟܝ ܒܫܡܗܚ ܠܗ؟ ܐܝܬܠܢ ܩܢܘܢܐ ܪܒܐ ܣܢܝܐ ܝܠܗ، ܒܣ ܐܢܐ ܡܦܪܡܢܐ ܓܢܝ ܡܨܢ ܐܝܢܝ ܐܝܘܢܐ ܕܐܝܬܠܝ ܡܨܢ ܫܡܗܢ ܐܢ ܗܘܐ ܣܝܘܡܐ ܐܘ ܐܢ ܗܘܐ ܓܠܘܙܐ. ܕܐܟܝ ܫܡܗܚ ܠܗ؟ ܐܝܬܠܢ ܚܕ قاعدة، ܚܕ ܐܣܐ، ܡܘ ܐܡܪܚ ܠܗ؟ ܐܡܪܚ ܠܗ ܫܡܐ ܕܐܣܛܘܟܣܐ ܝܬܝܪ ܟܬܝܘܢ، ܐܘ ܟܬܝܘܢ ܫܡܐ ܕܐܣܛܘܟܣܐ. ܒܠܚܘܕ ܫܡܐ ܕܐܣܛܘܟܣܐ ܐܘ ܟܬܝܘܢ، ܡܨܚ ܩܪܚ ܠܗ ܡܘ؟ ܩܢܘܢܐ ܕܝܗ ܕܐܟܝ ܝܠܗ ܩܐ ܫܡܗܬܐ ܕܐܝܘܢ̈ܐ ܣܝܘܡ̈ܐ ܝܠܗ ܫܡܐ ܐܘ ܟܬܝܘܢ ܝܬܝܪ ܫܡܐ ܐܣܛܘܟܣܐ. ܟܬܝܘܢ ܝܬܝܪ ܫܡܐ ܕܐܣܛܘܟܣܐ. ܒܐܗܐ ܐܣܟܝܡܐ ܡܨܚ ܡܘ ܥܒܕܚ؟ ܫܡܗܚ ܠܗ ܐܝܘܢܐ ܣܝܘܡܐ. ܡܘ ܫܡܗܚ؟ ܐܝܘܢܐ ܣܝܘܡܐ. ܡܢ ܫܡܐ ܕܝܗ ܝܠܗ ܐܝܘܢܐ ܚܕܢܝܐ ܕܢܘܬܪܐ. ܝܥܢܝ ܒܠܚܘܕ ܝܠܗ ܬܪܝܨܐ ܡܢ ܚܕ ܢܘܬܪܐ. ܪܒܐ ܡܢܝܟܘܢ ممكن ܐܡܪܝ ܪܒܝ ܠܐ، ܨܘܕܝܘܡ ܝܠܗ ܬܪܝܨܐ ܡܢ ܬܪܝܢ ܢܘܬܪ̈ܐ، ܝܠܗ N ܘA. ܠܐ، ܐܢܝ ܝܠܗ ܐܬܘܬ̈ܐ، ܐܬܘܬ̈ܐ ܝܠܗ، ܠܐ ܝܠܗ. ܒܣ ܐܝܟ ܨܘܕܝܘܡ، ܐܝܟ ܐܣܛܘܟܣܐ ܕܨܘܕܝܘܡ، ܪܡܙܐ ܕܝܗ، ܐܣܛܘܟܣܐ ܕܝܗ، ܪܡܙܐ ܕܐܣܛܘܟܣܐ ܕܝܗ ܝܠܗ Na. ܚܙܘ ܟܠܣܝܘܡ Ca، ܐܠܘܡܝܢܝܘܡ Al. تمام؟ ܡܥܢܝܐ ܕܝܗ ܐܝܡܢ ܚܙܐ ܠܝ ܐܗܐ ܦܨܠܐ، ܘܐܝܬ ܫܚܘܢܬܐ ܪܫܐ ܕܝܗ، ܡܥܢܝܐ ܕܝܗ ܐܘܐ ܝܠܗ ܐܝܘܢܐ. ܩܕ ܐܢܐ ܐܬܢ ܫܡܗܢ ܐܗܐ ܐܝܘܢܐ ܐܝܬ ܠܝ ܐܘܪܚܐ، ܐܘܪܚܐ ܕܝܗ ܕܐܟܝ ܝܠܗ؟ ܐܝܬ ܠܝ ܐܣܐ، ܐܝܬ ܠܝ ܩܢܘܢܐ. ܩܢܘܢܐ ܕܝܢ ܡܐ ܒܐܡܪܝ؟ ܟܬܝܘܢ ܝܬܝܪ ܫܡܐ ܕܐܣܛܘܟܣܐ، ܟܬܝܘܢ ܕܦܠܢ. تمام؟ ܐܘ ܐܝܘܢ ܕܦܠܢ، ܡܨܚ ܩܪܚ ܠܗ ܐܝܘܢܐ. ܠܐ ܐܚܟܝ ܗܪ ܟܬܝܘܢ، ܐܝܘܢ ܕصوديوم، ܐܝܘܢ ܕفلور، ܐܝܘܢ ܕܦܚܠܬܐ، ܐܝܘܢ ܕكالسيوم، ܐܝܘܢ ܕألمنيوم، ܐܘ ܟܬܝܘܢ ܕألمنيوم. ܬܕ ܐܬܢ ܫܡܗܢ ܠܢ ܐܘܐ Na ܣܝܘܡܐ ܚܕ. ܚܙܝܬ ܠܐ، ܘܠܐ ܕܗܘܐ ܫܚܘܢܬܐ ܪܫܐ ܕܝܗ طلاب. ܘܠܐ ܕܗܘܐ ܫܚܘܢܬܐ ܪܫܐ ܕܝܗ ܩܕ ܩܪܢ ܐܝܘܢܐ. ܠܐ ܗܘܐ ܫܚܘܢܬܐ ܪܫܐ ܕܝܗ ܠܐ ܒܪܝܐ ܩܪܢ ܐܝܘܢܐ، ܦܝܫ ܐܣܛܘܟܣܐ ܕصوديوم. تمام؟ ܕܐܟܝ ܒܫܡܢ؟ ܒܐܡܪܢ ܡܨܢ ܩܪܢ ܟܬܝܘܢ صوديوم. ܕܐܬܐ ܚܕ ܐܚܪܢܐ، Ca. ܣܝܘܡܐ ܬܪܝ، ܫܡܐ ܕܝܗ ܡܘ ܒܗܘܐ؟ ܒܬܪ ܫܡܐ ܕܝܗ ܟܬܝܘܢ، ܡܨܠܢ ܝܬܝܪ ܫܡܐ ܕܐܣܛܘܟܣܐ، ܫܡܐ ܕܐܣܛܘܟܣܐ ܡܐ ܝܠܗ؟ كالسيوم. ܗܪ ܗܕܟ ܐܝܬܠܢ Al. ܡܐ ܝܠܗ ܫܡܐ ܕܝܗ؟ ܟܬܝܘܢ ܦܨܠܐ. ܝܬܝܪ ܫܡܐ ܕܐܣܛܘܟܣܐ ܡܐ ܝܠܗ؟ ألمنيوم. ܘܗܕܟܐ ܟܠܝܗܝ طلاب ܐܝܬܠܢ ܚܕ ܕܢܝܐ ܕܐܣܛܘܟܣ̈ܐ، ܟܠ ܐܣܛܘܟܣܐ ܕܐܝܬܠܢ ܗܪ ܚܙܐ ܠܢ ܫܚܘܢܬܐ ܣܝܘܡܬܐ ܐܠܗ ܕܝܗ، ܡܨܚ ܡܘ ܥܒܪܚ ܠܗ ܐܠܗ ܕܝܗ؟ ܥܒܪܚ ܠܗ ܒܐܝܘܢܐ ܣܝܘܡܐ ܕܝܠܗ ܐܝܘܢܐ ܚܕܢܝܐ ܕܢܬܪܐ. ܣܒܒ ܝܠܗ ܬܪܝܨܐ ܒܠܚܘܕ، ܗܫܝܪ ܗܘܚ، ܝܠܗ ܬܪܝܨܐ ܒܠܚܘܕ ܡܢ ܡܘ؟ ܡܢ ܚܕ ܢܬܪܐ. ܡܢ ܗܕܟ ܐܢ ܗܘܐ ܫܚܘܢܬܐ ܕܝܗ ܣܝܘܡܬܐ ܒܩܪܚ ܠܗ ܐܝܘܢܐ ܣܝܘܡܐ، ܟܬܝܘܢ. ܐܢ ܗܘܐ ܫܚܘܢܬܐ ܕܝܗ ܓܠܘܣܬܐ ܩܪܚ ܠܗ ܐܝܘܢܐ ܓܠܘܣܐ، ܐܘ ܡܨܚ ܩܪܚ ܠܗ ܡܘ؟ ܐܢܝܘܢ. ܐܚܢܢ ܦܪܡ ܠܢ ܐܝܟ ܐܝܘܢܐ ܣܝܘܡܐ ܕܐܟܝ ܫܡܗܚ ܠܗ، ܒܬ ܐܬܚ ܡܫܪܚ ܦܪܡܝܚ ܡܘ؟ ܫܚܘܢܝܬ̈ܐ ܕܐܝܬܠܗܝ، ܐܘ ܐܣܛܘܟܣ̈ܐ ܕܐܝܬܠܗܝ ܫܚܘܢܝܬ̈ܐ ܓܠܘܣ̈ܐ ܕܦܝܫܝ ܩܪܝܐ ܒܡܘ؟ ܐܢܝܘܢ. نفس ܬܚܡܢܬܐ ܝܠܗ طلاب، ܒܣ ܫܚܘܢܬܐ ܕܝܠܗ ܣܝܘܡܬܐ ܡܫܚܠܦܚ ܠܗ ܠܡܘ؟ ܦܝܫܐ ܠܢ ܫܚܘܢܬܐ ܕܐܟܝ؟ ܓܠܘܣܬܐ. ܩܕ ܐܢܐ ܐܬܢ ܡܝܬܢ ܛܘܦܣܐ ܥܠ ܐܝܘܢܐ ܓܠܘܣܐ ܐܘ ܡܝܕܥܢ ܐܝܘܢܐ ܓܠܘܣܐ ܐܘ ܐܢܝܘܢ، ܡܨܚ ܩܪܚ ܠܗܝ ܝܠܗܝ ܐܣܛܘܟܣ̈ܐ ܕܡܪ ܫܚܘܢܬܐ ܓܠܘܣܬܐ. ܡܘ ܐܬܝ؟ ܐܢ ܐܚܢܢ ܦܪܡ ܗܘܐ ܠܢ ܐܝܘܢܐ ܣܝܘܡܐ، ܡܘ ܐܬܐ ܗܘܐ ܒܐܠܟܬܪܘܢ ܕܐܝܬ ܗܘܐ ܠܗ؟ ܛܠܩ ܗܘܐ ܠܗ. ܐܝܘܢ̈ܐ ܓܠܘܣ̈ܐ ܡܘ ܒܐܘܬܐ؟ ܒܩܝܡܐ ܩܢܐ ܠܗ ܐܘ ܐܠܟܬܪܘܢ. طلاب، ܡܘ ܒܐܘܬܐ؟ ܩܝܡܐ ܩܢܐ ܐܠܟܬܪܘܢ. ܐܢܐ ܡܨܢ ܥܒܪܢ ܐܠܝܟܘܢ ܒܚܕ ܐܣܟܝܡܐ صوديوم ܘكلور. ܚܙܐ ܕܐܟܝ ܬܪܨܐ ܠܢ ܡܠܚܐ ܕܬܘܪܣܝܐ. طلاب، ܒܣ ܡܬܡܘ ܒܠܐ، ܐܚܢܢ صوديوم ܐܝܬܠܢ، ܡܢܝܢܐ ܢܬܪܝܐ ܕصوديوم ܝܠܗ 11. تمام؟ ܐܝܡܢ ܐܬܚ ܡܨܕܪܢܚ ܠܗܝ ܐܢܝ ܐܠܟܬܪܘܢ ܓܘ ܐܘܪܒܝܬܠ ܕܐܝܬܠܝ، تقريباً ܐܚܢܢ ܡܨܚ ܨܕܪܢܚ ܠܗ ܒܐܗܐ ܐܣܟܝܡܐ طلاب. ܐܝܬܠܢ، ܚܢ ܫܝ ܐܬܚ ܠܗ ܒܙܘܪܐ. ܐܝܬܠܢ صوديوم ܠܐ ܝܠܗ؟ Na. طلاب، ܐܝܡܢ ܐܬܢ ܡܬܢ ܐܢ 11 ܐܠܟܬܪܘܢܬ̈ܐ ܐܝܬܠܝ ܥܠ ܢܬܪܐ ܕصوديوم، ܠܐ ܝܠܗ؟ ܕܐܬܢ ܡܬܢ ܘܩܕܡܝܐ ܚܕ، ܬܪܝ، ܘܬܠܬܐ، ܐܘܐ ܚܕ، ܬܪܝ. ܡܢ ܟܡܐ ܐܝܬܠܢ؟ Na ܝܠܗ 11. ܐܢ 11 ܐܠܟܬܪܘܢܬ̈ܐ ܐܝܬܠܢ ܡܬܚ ܠܢ ܠܐܗܐ ܣܕܝܪܘܬܐ ܐܠܟܬܪܘܢܝܬܐ ܐܘ ܥܠ ܐܘܪܒܝܬܠ ܕܐܝܬܠܢ. ܕܐܟܝ ܡܬܚ ܠܗ ܒܐܗܐ ܐܣܟܝܡܐ؟ ܐܝܬܠܢ N، ܫܘܝܐ ܩܕܡܝܐ ܫܩܠ ܬܪܝ ܐܠܟܬܪܘܢܬ̈ܐ، ܫܘܝܐ ܬܪܝ ܒܫܩܠ ܬܡܢܝܐ، ܦܝܫܝ ܟܡܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܠܐ ܝܠܗ؟ ܬܡܢܝܐ ܘܬܪܝ، 10، ܦܝܫܐ ܠܝ ܚܕ ܐܠܟܬܪܘܢ ܒܠܚܘܕ، ܦܝܫܝ ܟܡܐ؟ ܦܝܫܝ 11. نفس ܬܚܡܢܬܐ، ܡܨܢ ܐܘ ܐܠܟܬܪܘܢ ܟܬܒܚ ܠܗ ܠܐܟܐ طلاب. ܟܬܒܚ ܠܗ ܐܝܟܐ؟ ܐܟܐ. نفس ܬܚܡܢܬܐ ܐܝܬܠܢ ܩܐ ܡܘ؟ ܩܐ كلور، Cl. ܟܡܐ ܐܠܟܬܪܘܢܬ̈ܐ ܐܝܬܠܗ؟ طلاب، ܐܝܬܠܗ 17 ܐܠܟܬܪܘܢܬ̈ܐ كلور. ܫܘܝܐ ܩܕܡܝܐ ܡܢܢ ܟܡܐ ܒܫܩܠ؟ ܬܪܝ. ܫܘܝܐ ܬܪܝ ܟܡܐ ܒܫܩܠ؟ ܬܡܢܝܐ. ܦܝܫܝ ܟܠܝܗܝ ܟܡܐ؟ 10. ܫܘܝܐ ܬܠܬܐ ܟܡܐ ܒܫܩܠ؟ ܫܒܥܐ. ܠܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܚܙܝ ܦܝܫ ܠܗ 17، ܠܐ ܝܠܗ؟ ܐܘܐ ܝܗܘܐ 11. طلاب، صوديوم ܝܗܒ ܠܗ ܚܕ ܦܪܘܛܘܢ. ܛܡܘ؟ ܣܒܒ ܐܚܢܢ ܩܕ ܡܠܝ ܫܘܝܐ ܕܝܢ، ܩܕ ܬܪܨ ܠܢ ܟܢܐ ܬܡܝܢܐ، ܩܕ ܬܪܨ ܠܢ ܡܪܟܒܐ ܓܘ ܟܝܢܐ، لازم ܡܠܐ ܒܬܡܢܝܐ ܐܠܟܬܪܘܢܬ̈ܐ. ܡܢ ܗܕܟ، صوديوم ܐܝܬ ܗܘܐ ܠܗ ܚܕ ܐܠܟܬܪܘܢ، ܝܥܢܝ ܣܢܝܩܐ ܝܗܘܐ ܠܟܡܐ؟ ܫܩܠ ܗܘܐ ܫܒܥܐ ܐܚܪ̈ܢܐ. ܐܝܬܠܝ ܚܕ ܝܗܒܠ ܩܠܐ ܕܝܝ ܒܘܫ ܨܦܝܝ ܝܠܗ ܝܢ ܫܩܠ ܫܒܥܐ ܐܚܪ̈ܢܐ؟ أكيد ܐܢ ܐܝܬܠܝ ܚܕ electron ܒܝܗܒܢ ܒܘܫ ܣܢܝܐ ܝܠܗ ܐܠܝ ܫܩܠܢ ܫܒܥܐ ܐܚܪ̈ܢܐ. ܒܣ ܐܝܡܢ ܐܝܬܠܝ ܝܥܢܝ كلور، ܐܝܬܠܝ ܫܒܥܐ إلكترونات، ܣܢܝܩܐ ܝܠܗ ܚܕ ܐܚܪܢܐ ܩܕ ܦܝܫܐ ܬܡܢܝܐ، ܡܘ ܒܐܬܐ؟ ܒܫܩܠ ܚܕ إلكترونات. ܡܢ ܗܕܟ ܐܘܐ صوديوم ܝܗܒܠܗ إلكترون، ܘكلور ܫܩܠ ܠܗ ܚܕ إلكترون. ܡܢ ܗܕܟ ܐܘܐ ܫܚܘܢܬܐ ܕصوديوم ܦܝܫܠܗ Na ܣܝܘܡܐ ܚܕ ܣܒܒ ܝܗܒܢܐ ܝܠܗ ܚܕ إلكترون، ܘCl ܓܠܘܙܐ ܚܕ ܣܒܒ ܩܒܠܢܐ ܝܠܗ ܚܕ إلكترون. ܩܕ ܡܬܪܨ ܠܝ ܡܪܟܒܐ ܕܝܠܗ ܡܘ؟ NaCl. ܐܢܐ ܫܚܘܢܝ̈ܬܐ ܪܒܐ ܣܗܡܐ ܕܐܢܐ ܫܚܘܢܝ̈ܬܐ ܒܐܗܐ ܐܣܟܝܡܐ ܡܬܪܨܝ ܕܐܢ ܗܘܝ ܡܪܟܒ̈ܐ ܐܝܘܢܝ̈ܐ. ܐܢ ܗܘܝ ܡܘܕܝ؟ ܐܢ ܗܘܝ ܡܪܟܒ̈ܐ ܐܝܘܢܝ̈ܐ ܒܐܗܐ ܦܨܠܐ ܝܬܪܨܝ. ܕܐܬܚ ܫܝܦܚ ܠܗ ܩܕ ܐܬܚ ܒܘܫ ܡܦܪܡܚ ܠܗ ܐܠܢ ܐܝܘܢ̈ܐ ܓܠܘܙ̈ܐ ܡܘ ܝܠܗ، ܐܝܟ ܫܩܠ ܗܘܐ ܠܢ ܐܝܘܢ̈ܐ ܣܝܘܡ̈ܐ. ܐܝܘܢ̈ܐ ܓܠܘܙ̈ܐ طلاب ܐܝܟ ܗܠܘܓܝܢ̈ܐ، ܪܒܐ ܥܕܢܐ ܐܝܬܠܢ ܗܠܘܓܝܢ̈ܐ، فلور، كلور، بروم، يود. ܐܢܐ ܟܠܝܗܝ ܫܩܠܝ ܚܕ بروتون. ܐܝܡܢ ܫܩܠܝ ܩܢܝ ܚܕ بروتون ܦܝܫܝ ܓܠܘܙ̈ܐ. ܠܐ ܝܠܗ ܐܘ ܕܝܗܒ ܦܝܫ ܣܝܘܡܐ، ܐܘ ܕܩܢܐ ܡܘ ܦܐܫ؟ ܓܠܘܙܐ. ܡܢ ܗܕܟ ܐܝܬܠܢ كلور ܝܠܗ Cl ܓܠܘܙܐ، فلور ܝܠܗ ܓܠܘܙܐ ܚܕ، يود ܝܠܗ ܓܠܘܙܐ ܚܕ، ܘبروم ܝܠܗ ܓܠܘܙܐ ܚܕ. ܫܒܘܩ ܡܢ ܕܐܢܐ مثال ܐܚܪ̈ܢܐ ܡܨܚ ܡܕܟܪܚ ܠܢ، ܐܝܟ ܟܐ ܛܘܦܣܐ أكسجين، ܐܝܟ كبريت. أكسجين ܝܠܗ ܓܠܘܙܐ ܬܪܝ ܣܒܒ ܫܩܠ ܬܪܝ بروتون، ܬܪܝ إلكترون. ܗܪ ܗܕܟ كبريت ܝܠܗ ܓܠܘܙܐ ܬܪܝ. ܐܢܐ ܟܠܝܗܝ ܝܠܗ ܛܘܦܣܐ ܠܡܘ؟ ܐܝܘܢ̈ܐ ܓܠܘܙ̈ܐ. ܕܐܟܝ ܫܡܗܚ ܠܗ ܐܝܘܢ̈ܐ ܓܠܘܙ̈ܐ؟ ܐܝܬܠܢ ܐܘܪܚܐ ܐܝܟ ܫܡܗܬܐ ܕܡܘ؟ ܐܝܘܢ̈ܐ ܣܝܘܡ̈ܐ. ܐܝܬܠܢ ܐܘܪܚܐ ܩܐ ܫܡܗܬܐ ܕܡܘ؟ ܐܝܘܢ̈ܐ ܓܠܘܙ̈ܐ. ܫܡܗܬܐ ܐܝܘܢ̈ܐ ܓܠܘܙ̈ܐ ܕܐܟܝ ܗܘܐ طلاب؟ ܩܢܘܢܐ ܐܝܬܠܢ ܐܦ ܐܘ ܐܣܐ، ܐܝܬܠܢ ܪܒܐ مهم ܝܠܗ ܕܐܟܝ ܩܢܘܢܐ ܕܝܢ ܡܘ ܒܗܘܐ، ܕܐܬܚ ܟܬܒܚ ܠܗ ܩܢܘܢܐ ܕܫܡܗܬܐ ܐܝܘܢ̈ܐ ܓܠܘܙ̈ܐ، ܡܨܚ ܩܪܚ ܠܗ anion، ܫܡܐ ܕܐܣܚܣܐ ܡܙܝܕܚ ܐܠܗ ܕ ED. ܥܡ ܚܕܟܡܐ ܐܝܟܢܘ̈ܬܐ ܫܢܝܙ̈ܐ ܐܝܬܠܢ ܐܟܐ. تمام؟ ܐܝܬܠܢ ܚܕܟܡܐ ܐܝܟܢܘ̈ܬܐ ܫܢܝܙ̈ܐ ܡܕܟܪܢ ܐܠܘܟܘܢ. ܕܐܟܝ ܒܫܡܗܚ ܠܗ ܐܝܘܢ̈ܐ ܓܠܘܙ̈ܐ؟ ܝܠܗ ܒܐܗܐ ܐܣܟܝܡܐ. Anion، ܝܬܝܪ ܫܡܐ ܐܣܛܘܟܣܐ، ܝܬܝܪ ED. طلاب، ܫܡܐ ܕܐܣܛܘܟܣܐ، ܝܬܝܪ ܡܘ؟ ܝܬܝܪ ED. ܐܝ ܝܠܗ ܫܡܗܬܐ ܕܡܘ؟ ܐܝܘܢ̈ܐ ܓܠܘܙ̈ܐ. ܐܝܟ ܫܩܠ ܗܘܐ ܠܢ ܫܡܗܬܐ ܐܝܘܢ̈ܐ ܣܝܘܡ̈ܐ، ܗܪ ܗܕܟ ܬܐ ܠܢ ܫܡܗܬܐ ܩܐ ܫܡܗܬܐ ܕܐܝܘܢ̈ܐ ܓܠܘܙ̈ܐ. ܟܐ ܛܘܦܣܐ ܐܝܬܠܢ كلور. ܘܐܚܢܢ ܝܕܥܚ ܐܝܘܢܐ ܝܠܗ، ܐܚܢܢ ܝܕܥܚ ܫܘܢܬܐ ܕܝܗ ܝܠܗ ܓܠܘܙܐ ܚܕ ܡܢ كلور. ܩܡܘ ܝܕܥܚ ܝܠܗ ܓܠܘܙܐ ܚܕ؟ ܣܒܒ ܫܩܠ ܚܕ إلكترون، ܐܝܬܠܗ ܫܒܥܐ إلكترونات، ܩܕ ܦܐܫ ܬܡܢܝܐ ܒܥܝܐ ܠܗ ܚܕ ܐܚܪܢܐ ܫܩܠܬܐ. ܡܢ ܐܝܢܝ ܫܩܠ؟ ܪܒܐ ܣܗܡܐ ܐܚܢܢ ܐܝܬܠܢ ܝܗܠܐ ܕܚܕ ܘܬܪܝ ܕܝܠܗ ܩܠܘܝܐ ܘܩܠܘܝܐ ܐܪܥܝܐ ܕܝܠܗ ܚܦܝܛܐ، ܕܝܠܗ نشط، ܕܝܠܗ ܚܦܝܛܐ ܚܕ ܓܘ ܟܝܢܐ، ܒܣܢܝܘܬܐ ܐܝܬܠܗ ܗܘ إلكترون ܕܐܝܬܠܗ ܒܝܗܒܝ ܠܗ ܩܐ ܚܕ ܐܚܪܢܐ، ܡܫܘܬܦܝ ܡܬܪܨܝ ܠܝ ܡܪܟܒܐ ܟܝܡܝܐ. ܐܢ ܐܬܢ ܫܡܗܢܗ، ܡܨܢ ܩܪܢ ܗܪ ܡܢ ܫܡܗܬܐ ܕܝܗ ܐܝܘܢܐ ܒܨܠܝܐ، ܠܐ ܝܠܗ؟ Anion، ܫܡܐ ܕܐܣܛܘܟܣܐ كلور، ܠܐ ܝܠܗ؟ ܦܝܫ ܡܐ؟ كلور، ܡܐ ܡܙܝܕܚ ܐܠܗ ܕܝܗ؟ ED. ܐܝܘܢܐ ܕكلوريد. ܐܝܘܢܐ ܕܡܘ؟ ܐܝܘܢܐ ܕكلوريد. ܗܪ ܗܕܟ ܐܝܬܠܢ ܡܘ؟ فلور. ܐܝܘܢܐ ܐܘ anion. ܡܨܚ ܩܪܚ ܡܘ؟ Anion كلوريد. ܐܘ ܦܚܠܬܐ فلوريد. ܐܝܢ anion فلو ED. ܚܙܘ، ܕܐܬܚ أكسجين. ܐܢ ܡܠܝܚ ܐܝܬܠܢ ܬܠܬܐ حالات ܪܒܐ ܝܠܗ مهم ܗܘܚ ܗܫܝܪ ܐܠܝܗܝ. ܘنيتروجين، ܓܠܘܙܐ ܬܠܬܐ. أكسجين، ܐܝ أوجين ܕܝܗ ܒܫܪܛܚ ܠܗ طلاب. ܡܘ ܒܥܒܕܚ؟ ܣܒܒ ܐܢܐ ܐܝܟܢܘ̈ܬܐ ܝܠܗ ܫܢܝܙ̈ܐ ܕܐܟܝ ܕܐܡܪܝ ܐܠܘܟܘܢ. ܩܕ ܐܬܢ ܫܡܗܢܗ anion ܕأكسجين، أكسجين، جين، ܒܫܪܛܚ ܠܗ ܡܙܝܕܚ ܠܗ ܕܝܗ ܡܘ؟ ED، ܦܝܫܐ أكسيد. Anion أكسيد. Anion هيدريد. هيدروجين، أوجين ܒܫܝܦܚ ܠܗ ܡܙܝܕܚ ܡܘ؟ هيدريد. نيتروجين، جين ܒܫܝܦܚ ܠܗ ܡܐ ܡܙܝܕܚ؟ ED. Anion نيتريد. ܐܝ ܝܠܗ ܐܝܟ ܫܡܗܬܐ ܕܡܘ؟ ܐܝܘܢ̈ܐ ܓܠܘܙ̈ܐ. ܐܝܬ ܗܘܐ ܠܢ ܫܡܗܬܐ ܕܐܝܘܢ̈ܐ ܣܝܘܡ̈ܐ، ܘܗܪ ܗܕܟ ܐܝܬ ܠܢ ܡܘ؟ ܫܡܗܬܐ ܕܐܝܘܢ̈ܐ ܓܠܘܙ̈ܐ. ܐܝܬ ܠܢ ܪܒܐ ܛܘܦܣ̈ܐ ܐܚܪ̈ܢܐ ܡܨܚ ܒܣܢܝܘܬܐ ܫܡܗܚ ܠܗܝ ܠܒܬܪ ܕܐܗܐ ܐܘܪܚܐ ܕܐܡܪܝ ܐܠܘܟ ܘܐܢܐ طلاب. ܚܕ ܒܥܝܢ ܐܚܪܬܐ ܒܥܝܕܢ ܠܗ، ܐܝܘܢܐ ܚܕܢܝܐ ܕܢܝܬܪܝ ܝܠܗ 12 ܡܢ 2، 9. ܠܐ ܝܠܗ؟ ܡܨܚ ܩܪܚ ܠܗ ܐܝܘܢܐ ܣܝܘܡܐ ܘܗܪ ܗܕܟ ܐܝܘܢܐ ܓܠܘܙܐ. ܡܢ ܫܡܐ ܐܝܘܢܐ ܚܕܢܝܐ ܕܢܝܬܪܝ ܝܠܗ ܒܠܚܘܕ ܚܕܐ ܢܝܬܪܐ. ܒܣ ܙܟܝ ܝܠܗ ܫܚܘܢܬܐ ܪܫܐ ܕܝܗ، ܝܢ ܗܘܐ ܓܠܘܙܬܐ ܝܢ ܝܠܗ ܣܝܘܡܬܐ. ܐܢ ܗܘܐ ܣܝܘܡܬܐ ܩܪܚ ܠܗ ܐܝܘܢܐ ܣܝܘܡܐ ܐܘ كاتيون. ܒܣ ܐܢ ܗܘܐ ܓܠܘܙܐ ܩܪܚ ܠܗ ܐܝܘܢܐ ܓܠܘܙܐ ܐܘ أنيون. ܕܐܟܝ ܒܫܡܗܢ ܛܘܦܣ̈ܐ ܐܝܬ ܠܢ ܐܝܟ ܡܘ؟ ܐܝܟ صوديوم، ܐܝܟ كالسيوم، ܐܝܟ ألومنيوم. ܫܡܗܬܐ ܕܐܝܘܢܐ ܣܝܘܡܐ ܝܠܗ ܪܒܐ ܣܢܝ، ܡܐ ܒܐܡܪܚ؟ كاتيون ܡܢܗ ܫܡܐ ܕܐܣܚܣܐ. ܒܣ ܡܕܟܪܚ كاتيون ܡܢܗ ܫܡܐ ܕܐܣܚܣܐ. ܒܣ ܫܡܗܬܐ ܕܐܝܘܢܐ ܓܠܘܙܐ ܡܐ ܒܥܒܕܚ؟ ܡܙܝܕܚ ED ܥܠ ܕܝܗ. أنيون ܝܬܝܪ ܫܡܐ ܕܐܣܚܣܐ، ܝܬܝܪ ED. ܟܐ ܛܘܦܣܐ كاتيون، ܐܝܟ كاتيون صوديوم، ܐܘ ܡܨܚ ܩܪܚ ܠܗ أيون الصوديوم، ܗܪ ܗܕܟ كاتيون كالسيوم وكاتيون ألومنيوم. ܐܝܘܢܐ ܓܠܘܙܐ ܐܝܟ أنيون كلوريد، ܗܪ ܗܕܟ أنيون فلوريد، ܗܪ ܗܕܟ أنيون أكسيد. ܚܙܐ أكسجين، ܫܡܐ ܕܐܣܚܣܐ ܝܠܗ أكسجين، ܒܣ ܡܐ ܚܫܝܦܐ ܡܢ ܕܝܗ؟ ܐܘܓܝܢ. ܐܝ ܝܠܗ ܟܢܘܬܐ ܫܢܝܣܬܐ. ܗܪ ܗܕܟ هيدروجين، ܐܝ ܝܠܗ ܫܡܐ ܕܝܗ هيدروجين، ܒܣ ܐܝܡܢ ܐܬܐ ܐܝܟ أنيون ܦܝܫܐ هيدريد، ܐܘܓܝܢ ܫܝܦܚ ܠܗ. ܗܪ ܗܕܟ نيتروجين، ܐܘܓܝܢ ܫܝܦܚ ܠܗ ܦܝܫܐ ܡܐ؟ أنيون ܕܡܘ؟ نيتريد. ܐܘܐ ܝܠܗ ܕܪܫܐ ܕܐܕܝܘܡ. ܒܚܝܠܐ ܕܐܠܗܐ ܕܪܣܐ ܕܐܬܐ ܡܫܪܚ ܒܘܬ ܡܪܟܒ̈ܐ ܐܝܘܢܝ̈ܐ ܬܪܝܢ̈ܐ. ܐܚܢܢ ܐܡܪܢ ܐܝܬ ܠܢ ܬܪܝ ܐܫܬ ܡܪܟܒ̈ܐ، ܡܪܟܒ̈ܐ ܐܝܘܢܝ̈ܐ، ܡܪܟܒ̈ܐ ܕܟܬܝ̈ܐ. ܒܬ ܐܬܚ ܫܪܚ ܠܢ ܡܘ؟ ܒܘܬ ܡܪܟܒ̈ܐ ܐܝܘܢܝ̈ܐ ܬܪܝܢ̈ܐ، ܚܙܚ ܐܘܪܚܐ ܕܫܡܗܬܝ ܘܕܐܟܝ ܝܠܗ ܡܪܟܒ̈ܐ ܐܝܘܢܝ̈ܐ ܬܪܝܢܝ̈ܐ. ܒܚܝܠܐ ܕܐܠܗܐ ܚܙܝܬܘܢ ܚܕ ܝܘܬܪܢܐ ܡܢ ܕܐܗܐ ܕܪܫܐ، ܐܬܚ ܠܕܪܫܐ ܕܐܬܐ. ܦܘܫܘܢ ܒܫܝܢܐ.